ບິ່ງເພິ່ນເຄີຍໄດ້ກິນນຳພີ່ນ້ອງ ວ່າແຕ່ເຫັນຜົມຍ່າງເຂົ້າມາກໍແລ່ນກຸຕຸຍກຸຕຸຍມາຫາ. ສົງໄສບໍ່ຄ່ອຍມີຄົນອອກມາພີ່ນ້ອງ ເພາະວ່າອາກາດເຢັນແຮງ. ເປັນຕາແພງ ເປັນຕາລິໂຕນພີ່ນ້ອງ ບໍ່ມີຄົນເອົາອາຫານມາໂຍນໃຫ້ ເພາະວ່າອາກາດຊ່ວງນີ້ຕິດລົບພີ່ນ້ອງ. ຜົມເບິ່ງພະຍາກອນອາກາດ ເບິ່ງແລ່ນເຂົ້າມາ. ເອົ້າ ໂຕນີ້ຄືປ່ຽນຂົນໄວແທ້ ໂຕຄືປ່ຽນຂົນຍາມນີ້ ອັນນີ້ ຢ້ານ ບໍ່ໄດ້ມາຫຼິ້ນນຳຫຼາຍມື້ໃດກໍໄດ້. ໂຕນັ້ນປ່ຽນຂົນໄວຂະໜາດພີ່ນ້ອງ. ຈະເປັນຫຍັງຍັງມາປ່ຽນຂົນອອກຍາມໜາວແນວນີ້? ປົກກະຕິຂົນເພິ່ນຈະຍາວພີ່ນ້ອງ ແຕ່ວ່າໂຕນີ້ແປກ ຖອດຂົນສັ້ນ. ຄືຊິໂຫດແທ້ເຈົ້າ ບໍ່ໜາວຕິ? ເອົ້າ ນາງກິດ ເຈົ້າຊິອອດ. ຢູ່ໃນສວນບໍ່ຄ່ອຍມີຫິມະພໍປານໃດພີ່ນ້ອງ ເພາະວ່າຕົ້ນໄມ້ບັງ ແຕ່ວ່າຢູ່ທະເລເປັນນ້ຳແຂງເບິດລະພີ່ນ້ອງ. ຜົມລົງໄປຫວ່າງໜຶ່ງນີ້ວ່າຈະໄປຖ່າຍທຳຄລິບວິດີໂອ ບໍ່ສາມາດຖ່າຍທຳໄດ້ພີ່ນ້ອງ ລົມແຮງ ສຽງລົມເຂົ້າໃນຄລິບວິດີໂອ ຜົມກໍເລີຍບໍ່ຖ່າຍທຳຊະ ໄດ້ເກັບພາບມາໜ້ອຍໜຶ່ງ. ແຕ່ລິໂຕນກະລອກນ້ອຍ ເຮົາໄດ້ມາຄຸກຄີ ເຮົາກໍເກີດຄວາມຮັກຄວາມຜູກພັນເນາະພີ່ນ້ອງ. ກະລອກນ້ອຍໂຕນັ້ນເປັນຫຍັງຄືວ່າຖອດຂົນຍາມໜາວແນວນີ້? ຈະເປັນຫຍັງຄື ໝູ່ເພິ່ນໃສ່ເສື້ອກັນໜາວ ຂອງໃສ່ເສື້ອກັນສັ່ນ. ແປກເນາະເຈົ້ານີ້ເນາະ ງາມດີໂຕນີ້ກໍໄດ້.